Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་སྔ་དྲོ་བདེ་ལེགས། ཇུ་ལེ། བཀྲ་ཤིས་བདེ་ལེགས། ཡེ་སང་སྔན་ལ་དེ་ནས་ང་ཏང་ལ་དྭགས་ཤམ་ཕྱོགས་གཏིང་མོ་སྒང་ཡུལ་ལི་ཆུ་མཚོ་ཨང་དཔལ་ཆེན་པའི་ཁང་པ་ལྟམས་མཁན་མེ་མེ་ཚེ་འཕེལ་ལི་སྐོར་ལ་དེ་ནས་ངེད་ཅག་ཚང་མ་ལ་སྙན་ཐུང་ཅིག་བརྒྱུད་དེ་ང་ཤར་སྤིན། དེ་ནས་དེ་རིང་ད་མེ་མེ་ཚེ་འཕེལ་ལི་ཡང་མི་ཚེ་ན་ཡོངས་མཁན་ནི་དེ་ནས་སྣ་ལུག་རེ་རུང་རེ་གནས་སྐབས་རེ་ཁུ་རེ་ངེད་ཅག་སྐུ་མདུན་ལ་མཇལ་ལེན། ཚང་མ་སང་སྔན་ལ་དེ་ནས་ང་ཏང་མེ་མེ་ཚེ་འཕེལ་ལི་དུས་པོ་ལ་དེ་ཙ་ནས་ང་ཏང་ལ་དྭགས་ཤམ་ཕྱོགས་སི་ན་དེ་ནང་དམིགས་བསལ་ལི་གཏིང་མོ་སྒང་ཙོགས་གུན་དེ་ནས་ད་སང་ཐུར་གུན་ལ་ག་ཟུག་སྣ་ལུག་ཤིག་ཡོད་ཀྱག། དེ་སྐོར་ལ་ཙ་ཡིག་ཧ་གོ་ཅེས་པོ་ང་ཁག་ཅན་ནི་ནོག་སམ་མ་རག། དེ་ཕི་ཡ་ཨི་ཡུ་ཤ་ཅེས་སི་རྒྱུ་མཚན་པོ་ང་མེ་མེ་ཚེ་འཕེལ་ལི་མཛད་རྣམ་མི་སྐོར་ལ་ཙ་མེད་ན། དེ་ཙ་ནས་སྣ་ལུག་པོ་ག་ཟུག་ཤིག་ཡོད་ཀྱག། དང་དེ་ནི་ང་ཏང་གཞོན་ནུ་བུ་ཚ་བུ་མོ་གུན་ཚ་བོ་ཚ་མོ་གུན་ནོ་ནོ་ནོ་མོ་གུན་ལ་ཙ་ཡིག་རྒྱུས་ཡོད་ཅེས་པོ་མ་ཁག་ཅན་ནི་ནོག། ང་ཡིན་ན་ཅི་ཞུ་མཁན་པོ་གང་མ་རྒྱལ་རབས་ཡ་ཡར་སྔན་ལ་ཅིག་ཅི་བྲིས་མཁན་འདི་ཟུག་གི་ད་རག་ལ་སེ་དེ་ལ་བརྟེན་ནས་ཁེ་ན་མི་ཞུ། ང་ངེད་ཅག་ན་ཅི་ཞུ་ནང་ཡིན་ན་མི་ཀ་ན་ཚོར་མཁན་མེད་ནས་ཡང་ང་རྒྱལ་རབས་སི་ན་སིལ་མཁན་ཀི་ཏབ་བི་ན་སིལ་མཁན་འདི་ཟུག་གི་ཀ་ཁེ་ན་གཞི་བཅོས་སེ་ང་ངེད་ཅག་ན་ཅང་ཞུ་ཅ་མེད་ནོག། དེ་ཐུགས་ལ་དགོངས་ས་མཛད། ཅི་ཟེར་ན་མེ་མེ་ཚེ་འཕེལ་ཙོགས་དེ་འོ་ནི་སྐོར་ལ་ཁེ་ན་ཅང་རྒྱལ་རབས་འདི་ཟུག་ན་ཅང་མེད་ད་ནོག། ང་ཏང་གཏིང་མོ་སྒང་ཁོ་རང་ཡུལ་ལ་ཕྱི་མི་རེ་ཁ་ཚོར་ཆ་མེད་ནི་མ་ན་མེད་མཁན་ནི་ནོག། སྐྱོད་པ་སང་ད་དེ་ཙ་ན་མེ་མེ་ཚེ་འཕེལ་ཞུ་མཁན་པོ་དང་ང་ཞུ་མཁན་ནང་ཡིན་ན་མ་ཐག་རིང་ཞིག་མེད་ནོག། ང་ཏང་ཕྱི་ལོ་1947 ནི་ན་རྒྱ་གར་ལ་རང་དབང་རང་བཙན་ཐོབ་སེ་སྟིང་ན་དེ་ནས་ཇམ་མུ་ཁ་ཆུལ་བོ་གའོ་སྔན་ལ་ཁེ་ན་འབྲོག་ར་རྒྱལ་ཁབ་ཅིག་ཡིན་མིན། ང་ཏང་འབྲོག་རའི་རྒྱལ་པོ་ཕྱི་ལོ་1840 32 ན་གྱེན་ལ་ནོག་ག་ན་ནོག་ད། དེ་ཟུག་སི་ན་ཕར་ལ་དེ་ནི་ང་ཏང་ལ་དྭགས་སི་གང་ཁེ་ན་འབྲོག་རའི་རྒྱལ་པོ་ངོ་ནི་ལ་དྭགས་ལ་དབང་བསྒྱུར་ར་མཛད་དེ་ནོག། ང་ཏང་འབྲོག་རའི་ཡོག་ག་ཡོངས་ཀྱག། དེ་སྟིང་ན་ཕྱི་ལོ་1947 རྒྱ་གར་ལ་རང་དབང་རང་བཙན་ཐོབ་སེ་སྟིང་ན་དེ་ནི་ཇམ་མུ་ཁ་ཆུལ་བོ་ཁེ་ན་ང་ཏང་སི་ཊེཊ་ཅིག་གྱུར་ཀྱག། དེ་སི་ཊེཊ་པོ་ཁེ་ན་དེ་ནི་ང་ཏང་གཞུང་བོ་དེ་ནི་རྒྱ་གར་ཨ་མའི་གཞུང་ཡོག་ག་ཡོངས་པ་སང་ང་ཏང་ཚང་མ་ཇམ་མུ་ཁ་ཆུལ་བརྒྱུད་དེ་རྒྱ་གར་རི་གཞུང་ཡོག་ག་ཡོངས་སོང་ཧ་ལ། སྐྱོད་པ་དེ་སང་སྔན་ལ་དེ་ནས་ང་ཏང་དག་སེ་འབྲོག་རའི་ཨ་ཟུག་གུན་ཡོད་ཙ་ན་དེ་ཙ་ན་ཀ་མི་ཤི་ནར་ཟེར་མཁན་ནང་དེ་ནས་ཟི་ལ་ཟི་ལའི་ནང་སྒོ་སེ་ཡོད་ཐིག་འདུག་ཨ་ལེ། ངོ་དེ་ཟི་ལའི་ཟི་ལ་ཟི་ལའི་ཀ་ཁག་ཟིལ་དར་ཟེར་མཁན་ནང་དེ་ནས་ཟིལ་དར་རི་ཡོག་ག་ཁེ་ན་ནམ་བར་དར་ཞུ་མཁན་ནང་དེ་ནས་ནམ་བར་དར་ལ་ཡང་ཡ་ཏོ་ཅོ་མཁན་ཁེ་ན་ས་ཕེད་པོཤ་ཟེར་མཁན་ཅིག། དེ་ཙ་ན་འི་ཚང་མ་མ་ཧ་ར་ཇ་རན་ཇིད་སིང་གི་དུས་གུན་ན་ཕར་ལ་དེ་ནས་ང་ཏང་དག་སེ་པན་ཇབ་མ་ཧ་ར་ཇ་རན་ཇིད་སིང་གི་དབང་བསྒྱུར་ཙ་ན་དེ་ཙ་ནས་ཨ་ཟུག་ཞིག་ཚིར་ཁ་གིན་ཐིག་འདུག་ག། འི་ཚང་མ་ལེ་དེའོ་ཁེ་ན་སྟིང་ན་འབྲོག་ར་རྒྱལ་པོ་ངོ་ནས་སང་དེ་ན་བོ་དེ་ནས་དེ་ཧེ་ས་བ་ཁེ་ན་ང་ཏང་སྐར་རྡོ་ཨ་ཀ་མི་ཤི་ནར། དེ་ནས་སྐར་རྡོ་ནང་སྐར་རྡོ་ཁེ་ནང་དག་ས་ང་ཏང་བལ་ཏི་སི་ཐན་ནི་ནང་ཡིན་ནོག། སྐར་རྡོ་དག་ས་པ་ཀི་སི་ཐན་ནི་ཡོག་ག་ལུས་འདུག་སེ་ནོག། སོང་པ་སྐར་རྡོ་ང་ཏི་ལ་དྭགས་སི་ཟི་ལའི་དགུན་ས་ཡིན་ཐིག་འདུག་ཨ་ལེ། དེ་ནས་ལེ་ཁེ་ནང་དབྱར་ས་ཡིན་ཀྱག་ལེ། དག་ས་ང་ཏང་སྔན་ལ་སི་ཝིལ་སེ་ཀྲེ་ཊ་རི་ཡེཊ་པོ་དགུན་ལ་ཇམ་མུ་ཨ་དབྱར་ལ་ཁ་ཆུལ་ལ་ལུས་ས་ཙོགས་ལ་འོ་ཙོགས་ལ་སྤོ་ཐིག་འདུག་ག་ལེ། ལོས་ན་ལན་ཐོག་ཅིག་ཅིག། སྐྱོད་པ་སང་ན་ འོ་ད་དེ་ཏུས་སི་ཀ་ཁེ་ནང་སྐར་རྡོ་ན་ཀ་མི་ཤ་ནར་བིང་བ་ན་ཏང་སྐན་ཅིག་ལེ་ཚག་པ་ལེབ་ལེབ་པ་ཁེ་ནང་ཁོང་སྐྱེལ་འདྲེན་ཅོ་ཅ་ནང་ཁོང་ཞབས་ཕྱི་ཞུ་ཅེས་པའི་ཁག་པོ་ལ་དྭགས་སི་མི་མང་ལ་ཕོག་ག་ཀྱག་ལེ། དེ་ནས་དེ་ཚང་མ་ཁེ་ནང་ཁོང་ཁེ་ནང་པལ་ཀི་ཡ་ཁུར་ཀ་ནི་མི། དེ་ནས་ཆིབས་སི་གྲ་སྒྲིག། ཇ་ག་ཇ་གའི་ཀ་སྣ་སྣ་སི་ཀ་ཁེ་ནང་དོན་ཏང་རིམ་བརྒྱུད་དི་གྲ་སྒྲིག། དེ་གྲ་སྒྲིག་པོ་གང་མ་སྐར་རྡོ་ན་བིང་ཏང་སྐན་ཅིག་ཁེ་ནང་ལེ་ཡ་ལེབ་ལེབ་ཚག་པ། ཁོ་རང་ག་རུ་ཁོང་ལེབ་བེད་དེ་རིང་ཡ་ག་ལམ་ན་ཁོང་འགྲུལ་ལེད་དེ་ལམ་ན་ཡོད་ཀ་ནི་ཡུལ་པ་ས་མི་དེ་ཚང་མ་ལ་གྲ་སྒྲིག་ཅོ་དགོས་ཐིག་འདུག་ག་ལེ། དེ་ཙ་ན། ད་དེ་ཚང་མ་སྤ་སྤེ་མཛད་ཅེས་སི་ཕི་ཡ་དེ་ནས་འོ་དེ་ད་སུའི་ཧུ་ཀུམ་མི་ཀ་དེ་ཚང་མ་སྤ་སྤེ་འགྲུལ་ལེ་ཀྱག་ཟེར་ན། དེ་ནས་ཟིལ་དར་ས་ཧེབ་བི་ཧུ་ཀུམ་མི་ཀ་འགྲུལ་ཅེས། དེ་ན་ཙོགས་ལ་ཁེ་ནང་ཟིལ་དར་ལ་ཞབས་ཕྱི་ཡ་ཁེ་ནང་ང་ཏང་དང་ཞུ་ཁན་ཙོགས་ལ་ཁེ་ནང་། དེ་ནས་ཡུལ་ཁག་ཁག་སོ་སོའི་ཁེ་ནང་འགོ་པ། འགོ་པ་ངོ་ནས་ཁེ་ནང་ཟིལ་དར་ས་ཧེབ་བི་ཅི་ཁོང་ངི་བཀའ་སལ་ལེད་ནང་དེ་བཀའ་ནང་བཞིན་སྒྲུབ་བཅུག་ཅེས་སི་ཕི་ཡ་འགོ་པ་ཚང་མ་ཡོད་ཀྱག། དེ་ནས་འགོ་པ་ཚང་མ་ཡར་ཐོ་ཅོ་ཅེས་སི་ཕི་ཡ་ཁེ་ནང་དེ་ཙ་ན་པན་ཇབ་ངོ་དོང་ལ་ས་ཕེད་པོཤ་ཟེར་ཁན་ཅིག་ཡོད་ཀྱག་ཟེར་འདུག་ཨ་ལེ། ས་ཕེད་པོཤ་པ་ལ་ཝའིཊ་ཀོ་ལར་ཅི་རོ་ཅིག་ཟེར་འདུག་པ་དག་ས་ང་ཏང་། འོ་དེ་ས་ཕེད་པོཤ་ཟེར་ཁན་ཅིག་ཡང་འགོ་པ་ངོ་ནི་ལག་གཡོག་ག་ཁོའི་ཨ་སིས་ཊེན་ཊ་ཙོགས་ཤིག་ཞབས་ཕྱི་ཡོད་ཀྱག་ཉེ་རང་ལེ། ང་ཏི་ལ་དྭགས་ངོ་དོ་ཚང་མ་ལ་ཁེ་ནང་ཀོ་ཏོ་ཝལ། ཀོ་ཏོ་ཝལ་བོ་ཁེ་ནང་འགོ་པ་ཞབས་ཕྱི་ཉེ་རང་ལེ། ཀོ་ཏོ་ཝལ་ནི་མང་ལ་ཁག་ཆེ་ཁེ་ནང་། དེ་ནས་མི་ཚང་མ་ལ་ཅི་ལ་ཡོད་ནང་དེ་བོ་ལ་ལོན་ཁྱེར་ཁན་ལོན་འཕྲོད་བཅུག་ཁན་བོ་ཀོ་ཏོ་ཝལ་ལིན་ཐིག་འདུག་ཨ་ལེ། མ་དང་སྟིང་ང་ཅག་ལ་ཡོད་དུ་དག་སང་ཡོད་ད་ཅི་ཡོད་ཡུལ་ལུང་ལ་དར་བ་ཡོད་ད་བསམ་མེད། ཀོ་ཏོ་ཝལ་ལ་ཁེ་ནང་གྲོང་པ་ཚང་མ་ཕུག་མ་ནང་ཆང་ནས་འདི་ནས་བཏང་དགོས་འདུག་ཨ་ལེ། ཀོ་ཏོ་ཝལ་ལི་ནས་འདུག་ཨ་ནོ་ཕུག་མ་འདུག་ཨ་ནོ། ཅི་ཕི་ཡ་ཟེར་ན་ཕུག་མ་ཁོ་རྟའི་ཀ་ཞོན་ནས་ལོན་ཁྱེར་ཆ་རེ་ཕི་ཡ་ཁོ་རྟ་བོར་དགོས་ཟེར་ཀྱག། དེ་རྟའི་ཕི་ཡ་ཕུག་མ། དེ་ནས་རྟའི་ཕི་ཡ་ཆག་གི་ཕི་ཡ་ཁེ་ནང་ནས། དེའོ་གྲོང་པ་ཚང་མའི་ཀ་ན་སྡུ་སེ་ཁྱེར་ཆ་མ་ན་དེ་ཙང་ཁྲིམས་ཡོང་འདུག། ང་ཞིག་གཏིང་མོ་སྒང་ཡང་ཀོ་ཏོ་ཝལ་ཡོད་དེ་ནོ། དེ་ན་ཙོགས་ལ་ཡུལ་ཚང་མ་ཀོ་ཏོ་ཝལ་ཡོང་བར་འགྲོ། སྐྱོད་པ་ས་ན་ཀོ་ཏོ་ཝལ་ལོན་ཁྱེར་ཁན་ཡིན་ཀྱག། ད་སྐར་རྡོ་ན་ཁེ་ནང་དེ་ནས་ང་ཏང་དག་སེ་དར་བར་སྤོ་ཆ་ཟེར་ནོག། ཀ་མི་ཤ་ནར་ཁེ་ནང་ཞང་ཤ་ནོག་སྐར་རྡོ་ན་ཟེར་ར་ཅིག། པད་ཁོ་རང་སྐར་རྡོ་ན་བཏང་ཁན་འདི་ཚག་པ་ཁེ་ནང་ཁོ་རང་ལོན་ལེབ་བེད་ཀྱག་ཨ་ན། ཟླ་བ་འདི་ཚེ་ཚེས་པ་འདི་ཚེ་ཡ་འདི་ལེབ་བེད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 ་ཟེར་པ། ཁོང་ག་ལམ་ན་སྐྱོད་ཅན། གར་གར་མཚན་ལ་བཞུགས་ཅན། ཉི་མའི་ནང་ཙམ་ཅིག་འགྲུལ་ཅན། ག་ག་ཅི་ཁོང་ཁེ་ནང་གྲ་སྒྲིག་དགོས་ཟེར། དེ་གང་མ་སན་ལ་ཤུ་གུ་ལེབ་བེད་ཀྱག་ཉེ་རང་ལེ། དེ་པ་དེ་ཤུ་གུ་ནང་བཞིན་ཁེ་ནང་དེ་ཚང་མ་སྒྲུབ་བཅུག་ཅེས་པོ་ཁེ་ནང་། དེ་ནས་ཟིལ་དར་ནང་ད་འགོ་པ་ནང་དེ་ནས་ཀོ་ཏོ་ཝལ་ནང་དེ་ཚང་མ་ཆགས་སྐྱོད་པ་སང་ན། མ་ན་ཚེ་སྲོག་ག་ཀྱག་མ་ན་ལེ། འོ་དེ་དེ་དར་བར་ངོ་སྤོ་ཙ་ན་ལེ། ཀ་མི་ན་ལེ་ཨ་སྐྱོད་ཅ་ཡང་ལེ་ན་ཨ་ཟུ་ཨ་སྐྱོད་ཙ་ན། མི་ཚང་མའི་ཚེ་ལོང་མ་ན་སྲོག་ག་ཀྱག་མ་ན་ལེ། སྐྱོད་པ་དེ་ཡོད་ལ་ཁེ་ན་ང་ཏང་ཅི་ཡ་ཞུ་ནོག་ཟེར་ན་བེ་གར་ལ་ཆགས་སོང་སེ་ཟེར་ཀྱག་ཉེ་རང་ལེ་བེ་གར། ད་དེ་ན་ཅི་ཡོད་ཀྱག་ཟེར་ན་ཀ་མི་ནར་སྐུ་མདུན་སྐར་རྡོ་ན་བིང་ང་ཅིག། དེ་ནས་ཁོང་ངི་ཆིབས་ལ་ཆིབས་སེ་སྐྱོད་ཀྱག་བན་ཅིག་ད། དེ་ནས་བན་ཅིག་ན་ང་རྟའི་ཀ་ཁེ་ན་ཚེ་ནག་མ་ན་ཡི་ཚང་མ་ཟུག་གི་ནག་རྟ་ཤུ་བིང་སེ་རག། རྟའི་ཀ་ཉན་ཆ་མི་འདུག། ད་ཁྱེད་ཅག་ན་པལ་ཀི་ཡ་ཁུར་ཟེར་པ་མི་ཡི་ཤི་ཤི་ཟུག་ག་ང་ཏང་དེ་རྒྱ་གར་ལ་དེ་ཡུལ་དེ་བག་མ་ཁྱེར་འདུག་པ་པལ་ཀི་ན་ཁྱེར་ཆ་མེད་ན། འོ་དེ་ཙོགས་ལ་ཁེ་ན། ཤིང་གྲུ་བཞི་ཅོས་སེ་དེ་དུས་ཚང་མ་ལ་ཟུག་ཐམ་ཤ་ཅོས་སེ། དེ་ནས་དེ་གཞུང་ཁོང་བཞུགས་ཤ་ཨ་རམ་ཅོས་སེ་དེ་ན་ཀ་ལིན་བ་ལིན་བཏང་སེ་བདེ་མོ་ཅོས་སེ། དེ་ནས་དེ་ན་ཀ་མི་ཤ་ནར་སབ་བཞུགས་སེ། དེ་ནས་མི་མགོ་བཞི་བཞི་ཁེ་ན་འོ་དོ་པལ་ཀི་ཡ་ཁུར་རེ་ཁྱེར་ཀྱག་ལེ། ད་གཟིགས་སང་། སྐར་རྡོ་ན་བཏང་སྐན་ཅིག་ལེ་ཡ་ལེབ་ལེབ་ཚག་པ་པལ་ཀི་ཁྱེར་ཀྱག་ཉེ་རང་ལེ། དེ་ན་མཉམ་པོ་སྐར་རྡོ་ཁོ་རང་ཀ་མི་ཤ་ནར་ཁོ་རང་ཅིག་ཅིག་མེན་ནོག་ལེ། ཁོའི་མནའ་མ། ཁོའི་ཕྲུ་གུ། དོ་མ་ཚད་པའི་ཁོའི་ཁྱི་ན་ཕར་ལ་པལ་ཀི་ཀ་ཁྱེར་དགོས་སེ་ཀྱག་ཡིན་ན་དེ་ཙ་ཟེར་འདུག་ལེ། ཀ་མི་ཤ་ནར་རི་ཁྱི་ཡང་ཁེ་ན་པལ་ཀི་ཀ་ཆ་ནོག་ཟེར། ཡེ་ནས་ད་དེ་ག་རུ་ཁོང་ཁེ་ན་མཚན་ལ་བཞུགས་སེ་ག་ན་འགྲུལ་ལེ་ཟ་རེ་གྲ་སྒྲིག་གོང་ས་ནི་གྲ་སྒྲིག། དེ་ནས་ཁོང་ཁེ་ན་མལ་སའི་གྲ་སྒྲིག། དེ་ནས་ཁ་ཕོག་ཆ་ངད་བཏང་ཆ། དེ་ཟུག་གྲ་སྒྲིག་རྒྱལ་ལ་མེད་ན། དེ་ནས་ཟིལ་དར་སྔོན་ལ་ཁེ་ན་རྩ་བའི་གི་ཅི་གཏོང་ཁོང་ག་ན་ཉན་དགོས་སེ་ཀྱག་ཉེ་ན་ལེ། དེ་ནས་ཟིལ་དར་ཉན་དགོས་ན་ཟིལ་དར་ཐུགས་ཁྲོ་སྐྱོད་ན། དེ་ནས་འགོ་པ་སྔོན་ལ་ཉན་དགོས་སེ་ཀྱག། འགོ་པ་ཐུགས་ཁྲོ་སྐྱོད་ན། དེ་ནས་ཀོ་ཏོ་ཝ་ལི་ལང་ཁོ་དེ་ནས་ཁོ་ག་ན་ཕོག་ག་ཀྱག་མང་ཉུང་། དེ་ནས་འགོ་པ་ཧྲོང་ན་དེ་ནས་ཡུལ་པ་ཁོ་རང་སྒུལ་ལེད་ཀྱག་ཆིག་ཆིག་ལེ། སྐྱོད་པ་སང་ན་ད་གནས་ལུགས་པོ་ཁོ་རང་དེ་ཟུག་ཤོད་ཀྱག། ཚང་མ་རང་རང་ཡི་དེ་ཙ་ན་དེ་ལས་སྐོས་ཡོད་མཁན་པོ་འདྲ་འདྲ་ཞིག་ཅོ་དགོས་ཤག། དེ་འདྲ་འདྲ་ཆ་ཆ་སི་ཕི་ཡ་ཁེ་ན་ངད་ངད་བཏང་དགོས་ཤག། ཤུགས་ཤུགས་བཏང་དགོས་ཤག། ཅི་ཟེར་ན་ཟིལ་དར་སྐུ་མདུན་ཡིན་འགྲོ་འགོ་པ་ཡིན་འགྲོ་དེ་ཚང་མའི་ཀ་ཁག་མ་ཆེན་མོ་ཀྱག་མ་ན། ཡོད་པ་མི་བཏང་ཁ་མེད་རང་ཆེད་ཀྱག། དེ་ཙ་ན་མ་ན་ཟེར་འདུག་ཉེ་རང་ལེ་ང་ཞི་ཨ་བི་ལེ་ངུན་མེ་མེ་ལེ་ངུན་ནི་པད། ང་ཏང་ནང་ཡི་ཅན་ཚེ་ཀ་ཀ་ཀེ་ཀ་ཟི་རུ། ཟི་རུ་ཀ་ཁེ་ནང་དེ་ནུ་གལ་ཅིག་ནུ་གལ་ཟེར་ནོག་པ། ད་ཡམ་དོན་གཉིས་ཀ་རུ་བ་བེག་རེ་རེ་ཡོད་མཁན་ཐེ་ལ་རེ་རེ་ཡོད་མཁན་ཡོད་ནོག་པ། སྐན་མེ་ལི་བི་ནུ་གལ། ནུ་གལ་ཅིག་ཡིན་ན་མ་ལོག་ཤིག་པི་ན་སྔ་ཕེག་ལོག་ཤིག་པི་ན་ཡོ་ཆ་ཞིག་བཏང་སེ་ནུ་གལ་ཅིག་ཅིག་ཅིག་མེད་ཁ་མེད་མ་ན་ཨ་ཀེ་ཀ་མ་ན་ཟི་རུ་ཀ་མ་ན་ཕ་རེ་བོ་ར་ནོག་ལེ། ཏུ་རོ་ཅིག་ཅི་ཡ་མ་ན་ཡབ་ཆ་བཏང་སེ་བོ་རེད་ཀྱག། ནམ་ཀོ་ཏོ་ཝལ་ལི་བོ་ཅན། དེ་ནས་ཀོ་ཏོ་ཝལ་བོ་ཡོང་སེ་ནང་མཚན་ལ་བོ་སེ་ཀྱག་མ་ན་ཀུ་ཅོ་བཏང་ཀྱག་ལེ། ཁ་བར་དར་ཧེ་དེར་ཧེ། ཀོ་མི་ཤི་ནར་སྐྱོད་འདུག་ཧེ། ཕ་ལང་རིང་མོ་དེ་ཁྱེད་ཅག་རང་འདི་གཞུང་ལས་ཀ་ཁེ་ན་བེ་གར་ལ་བིང་ཐོ་རས་སྔ་ཏོག་འདི་ཙེག་ཚག་པ་སླེབས་དགོས་འདུག་ཧེ། མེ་སྤར་འདུག། སྟར་ལྕག་བཏང་འདུག་ཟེར་ཅན་ལོ་ཉེ་རང་ལེ། པད་ཁོ་རང་མལ་ཚེ་ན་ཚེ་ཧན་ཚེ་ཟིང་ཆ་ཅན་ལོ་མ་ནེ་ནང་སྐྱ་ལིང་ཆེད་ཀྱག་ལེ། མི་ཆ་ཟེར་ཅན་མེད་ཀྱག་ཉེ་རང་། ཡ་དེ་ན་ན་ལངས་སེ་ལ་བོར་པོར། དེ་ཡ་ཕེ་ཁུ་རེ། ཏུ་རོ་རྟ་ཡབ་ཆ་བཏང་སེ། དེ་ཀ་ཆ་ལི་རེ་ཇན་ནི་རེ་གོན་ལག་ཆ་ན་ཅི་ཆ་ན་ཁུ་རེ། ཆར་གོ་ཚེད་ཀྱག་ལེ། མེད་ན་ཨི་མན་འཕྲོག་གད་ཀྱག། སོང་མ་འོ་དེ་དུས་པི་ཀ་ཁེ་ན་ད་དོ་ད་ཁེ་ན་ཀ་མི་ནར་སྐྱོད་མཁན་ཀ་མི་ནར་རི་པལ་ཀི་ཁུར་གོ་ཤ། ཀ་མི་ནར་རི་ན་མེ་པལ་ཀི་ཁུར་གོ་ཤ། ཕྲུ་གུ་གུན་པལ་ཀི་ན་ཁུར་གོ་ཤ། ཀ་མི་ནར་རི་ཁྱི་པལ་ཀི་ན་ཁྱེར། ད་དེ་ཀ་ན་མ་པལ་ཀི་ན་ཁུར་རེ་ན་ཉེ་རང་ལེ། པལ་ཀི་ན་དེ་མོ་ཀོང་པ་ཟོབ་ས་མི་ལག་ཧྲུག་གེ་ནག་ཟེར་རེ་པད་སྟར་ལྕག་བཏང་ཟེར་ཨ་ན། པད་ངད་བཏང་ཀྱག་མ་ན་ལེ། ཀོང་པ་ཟོབ་ཤུག་སེ་ཀུ་ལེ་འགྲུལ་ཟེར་རེ། དེ་མོ་ཅོ་སེ། ཨེ་ནེ་པ་འདི་གཞིས་ཁུར་རེ་ནོག་པ་ད་ལེ། གཉིས་པི་ཅིག་ཅིག་འདི་ཀ་ཨ་བོ་འདི་འདི་ཀ་རྒྱབ་མེ་འདི་ཀ་དོ་སང་རྒྱབ་མེ་ཡི་ཀ། པལ་ཀི་ཁུར་རེ་ཨེ་ནེ་ཟུ་བ་འགྲུལ་ལེ་ནོག་ད་ལེ། ཨེ་ནེ་འོ་འདི་ཀ་ཀོང་པ་ཟོབ་ས་མི་ནག་སྒུལ་ལེ་ནག་མང་པོ། ང་ཞ་ཁེ་ན་འཁྲུག་སེ་ནག་དེ་མོ་ཅོ་སེ་དུ་ཀུ་ལེ་འགྲུལ་ཟེར་རེ། མ་འགྲུལ་ན་ཁེ་ན་སྟར་ལྕག་ཐང་ཀྱག་ལེ། ཡོད་བདེན་པའི་ནོག་ལེ། ཉེ་ཞ་ཏི་ཡ་ཙ་ཚང་མེ་མེ་མེ་ལེ་རེ། དེ་ནས་ཁ་ཅིག་ཡང་མ་ན་ཀ་མི་ན་རེ་ན་མ་རེ་དེ་ཟུག་རེ་ཉེ་རང་ལེ། པད་བོ་རི་མ་ན་ང་ཅ་དང་སེ་ནག་སུ་ནེ་ནག་ལམ་རིང་མོ་ཚོ་ཡ་ནག་ལྷུ་གཏོང་ཟེར་ཀྱག་ད་རུང་ལེ། པལ་ཀི་ཁུར་ཀ་ངུ་ལ། ད་ཁོང་འདི་པ་རི་མི་དེ་ཀ་ཁུར་རེ་འགྲུལ་ལེ། གྲང་མེ་ན་ཚད་པེ་ན། དབུགས་ཐུང་ཁོན་ནི་ལྷུའང་བཏང་གོ་ཟེར་ཀྱག་ཉེ་རང་ལེ། ཨེ་ནེ་ལྷུ་བཏང་མཁན་ཅོ་སེ་ཨེ་ནེ་ཨ་ཟུག་བཏང་ཀྱག་ལེ། ཁོང་ཧ་དམ་བཏང་ཀྱག། ང་ཞི་མེ་མེ་ལེ་ཤད་འདུག་ཉེ་རང་ལེ། འོ་དེ་ཁོ་རེ། དེ་ནེ་ཅི་བཏང་ཅན་ལོ་རེ་ལྷུ་ལེ། པལ་ཀི་ན་ཀ་མི་ན་རི་ན་མ་བཞུགས་ཟེར་ཀྱག། ཨེ་ནེ་འདི་ཡོག་པོ་ན་ལྷུ་བཏང་སེ། མ་རང་མོ་ཟེ་རང་ཡུག་ས་མོ་ཟེ་རང་འདྲེ་མོ་ཟེ་རང་བ་མོ་ཟེ་རང་མ་རང་མོ་ཟེ་ཡུག་ས་མོ་ཟེ་རང་འདྲེ་མོ་ཟེ་རང་བ་མོ་ཟེ་རང་ཟེ་ལྷུ་བཏང་མཁན་ཅོ་སེ། ཀ་མི་ན་རི་ན་མ་ཁེ་ན། བ་རེ་ཀྱག་ཉེ་རང་ལེ། འོ་དེ་འོ་ཟེར་འདུག་ཡ་ལེ། ཁྱི་ན་ཕ་ལ་པལ་ཀི་ཀ། སྐྱོད་པ་ཨི་མེ་མེ་ཚེ་དཔལ་བོ་ཁེ་ན། དེ་ནི་འོ་དོ་འགྲིག་ཡ་མེད་ཀྱག་ད་རེ། མ་ན་མི་ཆ་ཅི་ཅོན་ཟེར་ཀྱག་ཉེ་རང་ལེ། ང་མི་ཡ་སྐྱེ་སེན་བསམ་ཤེས་མི་ཡ། མི་ཀ་དེ་ཟུག་དབང་། དེ་ནི་ངའི་འཇིང་པའི་ཀ་ཁེ་ན་པལ་ཀི་ན་འདུག་སེ་ངའི་འཇིང་པའི་ཀ་བིང་ཟེར་ན་ང་མི་ཁུར། སུ་བ་ཅི་ཅོ་ནང་ཅོས། སུ་བ་ཞུ་བ་ཆ་ནང་སོང་། ཀ་མི་ན་ལ་ཞུ་བ་སོང་། ད་སུ་བ་ཞུ་ནང་ཞུ་བ་ཆ་ནང་སོང་། ཟི་ལ་དར་ལ་ཞུ་བ་ཆ་ནང་སོང་། འགོ་པ་ཟེར། དཔལ་ཆེན་པའི་ཚེ་དཔལ་ཁེ་ནང་། པལ་ཀི་བྲག་ག་མི་ཆ་ཟེར་ནག་ཟེར་ཧེ། ང་ཆ་མེད་མ་ན། ཟེར་པ་སང་ན། འོ་དེ་ཙོགས་སི་ཀ་ན་དེ་ནས་ཟེར་ཆ་ཆེད་ཀྱག་ཉེ་རང་ལེ། དེ་ནང་དེ་ནས་ལ་ཏོག་ཅིག་ཅིག་གཉིས་ཤིག་མེ་མེ་ཚེ་དཔལ་ཡང་འོ་དེ་བེ་གར་ལ་སྐྱོད་ཀྱག། བེ་གར་ཟེར་ན་ད་ཅི་ཡིན་ཀྱག་ཟེར་ན་བེ་གར་ཟེར་ན་དེ་ཙ་ན་ཇམ་མུ་རྒྱ་པེ་ཡོག་ག་ང་ཏང་ཡིན་མཁན་ལ་ལེ་ད། དཔེར་ན་མ་ན་འདི་མེ་ཌལ་ཨིསྚ་ངོས་ན་ཅི་ཏོང་ཚོང་མ་མང་པོ་སླེབས་ཀྱག་ཉེ་རང་ལེ། ཡ་རྒྱ་ནག་ཚོགས་ལ་ང་ཏི་ཁེ་ནང་རྒྱ་གར་རི་དི་པ་ཐན་ཀོཊ་ངོས་ན་ཡོང་སེ་ན་གང་འོ་ན་པན་ཇབ་ངོས་ན་ཡོང་སེ་ན་ཡ་གང་འོ་ན་ཡོང་སེ་ན་དཔེ་བཏང་ན་མ་ན་དེ་ཙ་ན་ང་ཏང་ང་ཞི་མེ་མེ་ལིང་ཆུང་ཙ་ན་མ་ན་ང་ཏང་དག་སེ་མོ་ཊོར་འཁོར་ལོ་ཁེ་ན་མ་ན་མ་མཐོང་བ་ནོག་པ། མ་ན་ག་རི་ཟེར་ཁན་བོ་ལེ་མ་ན་མ་མཐོང་བ་ནོག། ཨིན་ནའང་འཁོར་ལོ་ཊ་ཡར་ང་ཏང་ག་རི་ཊ་ཡར་ཁེ་ན་ང་ཞི་མེ་མེ་ལིང་ཆུང་ཙ་ན་མ་མང་པོ་མ་ན་སྐྱ་ཤེས་སུག་ཟེར་འདུག་ག་ལེ། ཏེའོ་ཁེ་ན་འདི་ཀར་གིལ་ཐོག་ཕྱོགས་ན་ཡོང་འདུག་ལོ་ལེ། ལེ་ངོ་ལ་ཆ་རུག་ལོ། ད་དེ་ཀ་ན་ག་རེ་སིན་ཀྱང་ངོ་ལ་ཆེད་པིན་ན་རྒྱ་ནག་ག་ཆེད་པིན་ན་བོད་ལ་ཆེད་པིན་ན་གར་ཆེད་པིན། ག་རི་ཊ་ཡར་མ་ན་མ་མང་པོ་མ་ན་དེ་ཙ་ན་མ་ན་སླེབས་འདུག་ལོ་ལེ་མ་ན། རྒྱ་ནག་ཙོགས་ལ་ཁེ་ན་དག་ས་དེ་ང་ཏང་ཡར་ཀེན་ན་ཁེ་ན་ཧོར་ཚང་མ་ཁེ་ན་ཧར་ལ་སྐྱོད་དེ་ཀྱང་ངེ་ན། ཧར་ལ་སྐྱོད་ཙ་ན་ཡང་ཨ་ན་ཡར་ཀེན་ན་ང་ཏང་དག་ས་སིལཀ་རུཊ་ཟེར་ང་ཏང་རེ་ཤི་མི་ལམ་ན་སྐྱོད་དེ་ཀྱང་ཆོང་ཐ་སྒོ་དེ་ཚང་མ་ནུབ་ར་ན་རྔ་བོང་ཁྲིད་དེ་ཟུག་ཁྲིད་དེ་ད་དེ་ཀ་ན་ཡང་དེ་ཁོང་གི་མན་ཏྲེན་ཀ་ནས་ཅ་ལག་དེ་ཟུག་མང་པོ་ཁེ་ན་ཨེ་ནི་ཡང་འོ་ཟུ་བ་ཁེ་ན་སུ་པལ་ཀི་ཡ་ཁུ་རེ་སུ་དི་ན་ཟུ་བ་ང་ཏི་ཏུ་རོ་བ་ཀ་ལེ་བེ་གར་ཟེར་རེ། ཡང་པ་ར་པ་ར་ཟེར་རེ། དཔེ་བཏང་ན་དེ་ས་སྤོ་ལ་ན་ཁེ་ན་སྐྱུང་ལ་པ་ར་ཅིག་ཡིན་ནོག་ཡིན་ན་ལེ། ས་སྤོ་ལ་ཕ་ཚང་མ་ས་སྤོ་ལེ་ཨ་ཀ་བེ་གར་སྲུང་སེ་འདུག་ཟེར་རེ། ཨ་ན་སླེབས་ཆ་འདུག་ལོ་ཞག་ཁ་ཅིག་ན་ཟེར་ན་པད། ཨི་མན་ཧྲོག་སེ་མ་ན་ཞག་མ་ཁ་ཅིག་སྔན་ལ་ས་སྤོ་ལེ་བེ་གར་ཁང་ང་ཁེ་ན་དེ་ཀ་སྲུང་སེ་འདུག་ཀྱག་ས་སྤོ་ལ་ལེ་བེ་གར་སྲུང་སེ་ཟེར། ཡིན་ནའི་ཨ་ན་ཅབ་ས་མན་པོ་ན་འོ་དེ་ད་ཚོང་ཡིན་འགྲོ་ས་མན་ཡིན་འགྲོ་ད་སྣ་ཚོགས་སྐྱོང་བ་ཀྱག། དེའོ་ས་སྤོ་ལ་ཅབ་སླེབས་པ་ཅིག། ཡིན་ནའི་ང་ཏི་ཏུ་རོ་ཡོད་ཀ་ནི་ཁེ་ན་བུང་བ་ཀ་ལེ་རྟ་ཀ་ལེ་མཛོ་བ་ཀ་ལེ་ཁྱེར་ཀྱག། མ་ན་མེད་ཁན་སྡིག་པ་རི་ངལ་བ་ཅན་ནི་ཁེ་ན་རྒྱབ་བ་བེ་གར་ཁུ་རེ། ཡིན་ནའི་པ་ར་ཅིག་ཁྱུང་ལ་ཐག་པ་ཁྱོངས་སེ་ནི་ཁྱུང་ལེ་ཀ་ཡང་དེ་ཀ་ཕོགས་པ་དེ་ཀ་ཡང་ཁལ་ཙི་ན་ཡོང་བ་ལ་ག་ན་ཡོང་བ་ཡང་བེ་གར་པ་ཡོངས་སེ་དེ་ཀ་ན་སྐྱ་སེ་ཁྱེར་ཀྱག། ཟུག་འུ་ཐུག་ནང་ནག་ཡོད་ཀྱག་ད་དེ་ཙ་ན་ནི། ཅང་པ་ཏ་མེད་ཀྱག། དེ་ས་མན་པོ་སུའི་ཡིན་སུའི་སྐྱ་སེན་སུ་སྐྱ་བཅུག་སེན། ཡ་སྟག་ལྕག་བཏང་འདུག་ཧེ་བིང་ཤིག་ཧེ་བེ་གར་ལ་བིང་ཤིག་ཟེར་འོ་ཟོ་ཀོ་ཏོ་བ་ལེ་མཚན་ལ་ཀུ་ཅོ་བཏང་ཀྱག་ཉེ་རང་ལེ་པད། སྣང་སྐྱ་ལིང་ཚེ་ཚུར་ཆ་ཅན་ལོ་ལེ་མན། ཡ་དེ་ག་ལང་སོ་ཆར་གོ་ཟེར་ཀྱག། མ་ན་སུའི་སྐྱ་སེན་སུའི་སྐྱ་ཕོག་སེན་སུ་སྐྱ་བཅུག་སེན་ཅི་སྐྱ་གོ་སེན་མ་ན་པ་ཏ་མེད་ཀྱག་མ་ན། པ་ར་པ་ར་འོ་ཟོ་པད་བེ་གར་ཁྱེར་ཀྱག། ཨེ་ནི་འོ་དེ་ཀ་མི་ན་ན་མི་ཆེན་མོ་སུ་ཡོང་ན་ཁ་ཆུལ་ན་ཡོང་ན་ཁ་ཆུལ་ན་ལེ་ཡ་ལྷེབ་ལྷེབ་པལ་ཀི་ཀ་ཁུ་རེ་ཁྱེར་གོ་ཤ། ལེ་ན་ཁེ་ན་ཁ་ཆུལ་ལ་ལྷེབ་ལྷེབ་སྐར་རྡོ་ཨ་ལྷེབ་ལྷེབ་ཁེ་ན་པལ་ཀི་ཁྱེར་གོ་ཤ། འོ་ཙོགས་སེ་ཏུས་སི་ན། ཨེ་ནི་ཟིལ་དར་ནང་རྟ་གོ་པ་ནང་དེ་ཚང་མའི་ཀ་ཁེ་ན་ཁོང་ངི་ཀ་མ་ཧྲན་ཏེ། དེ་ནི་ཨ་ན་ཁོང་ཁག་ཡོང་ངད་ཀྱག་ཐུག་དེན་ཆ་ཡོད་ཀྱག། དེ་ནས་དེ་ཁག་པོ་ཡོང་ངེ་ནི་ཨ་ན་ཏུལ་ཏུལ་ཁྱོང་ངེ་ནི་ཁོང་ཏུལ་ཏུལ་སྐྱོད་ཀྱག། དེ་ནས་ཏུལ་ཡིན་ཏུལ་ཡིན་ནི་ཀ་མི་ན་རེ་ཟིལ་དར་ཏུ་ཟིལ་དར་རེ་གོ་པ་ཏུ་གོ་པ་ཁེ་ན་ཀོ་ཏོ་ཝལ་ཏུ་དེ་ནས་ཀོ་ཏོ་ཝལ་ན་གོ་པ་གཉིས་ཀ་ལོག་སེ་ཡུལ་མི་ཚང་མ་ཏུལ། འོ་དེ་ཏུལ་བི་ཏུལ་ལ་ཨེ་ནི་དེ་མེ་མེ་ཚེ་པེ་ལེ་ཁེ་ན་ཡི་ཚང་མ་ཅིན། མི་འཇིང་པའི་ཀ་མི་ཞོན་ནེ་འགྲུལ་ཡིན་ཟེར་རེ། ཏུ་རེག་རྒོལ་ན་བསྟན། པལ་ཀི་ཡ་ཁུར་ཤར་ན་དེ་ཚང་མ་དེ། གཞན་མེ་དེ་ཚང་མ་ང་སྐྱ་མི་ཆ་ཟེར་པ་སང་ན། འོ་དོ་ཙོགས་སི་ཀ་ན་ཁེ་ན་ཨེ་ནི། ཙ་པིག་ཁོང་ཁ་མི་ཉན་ཙོགས་ཚོར་རེ་ཀྱག། ང་ཏང་ཟིལ་དར་གུན་ལ་གོ་པ་གུན་དོང་ལ། དུས་ནི་ཁེ་ན་ང་རང་རང་དབང་རང་མཚན་ལ་སྐྱེ་ཁན་ཡིན། པ་ཅན་པི་ན་ཕ་མ་བཟང་པོའི་པ་ང་ཕ་མེ་བཟང་པོའི་པ་ང་སྐྱེ་ཁན་ཡིན། རང་ཨ་བ་དེ་རང་ཨ་ཟ་ཁན་ཡིན། ང་ཀ་མི་ན་རི་ཀའང་རྒོ་ཤ་མེད། ཇམ་མུ་ར་ཇའི་ཀའང་རྒོ་ཤ་མེད། ང་ཟིལ་དར་རི་ཀའང་རྒོ་ཤ་མེད། གཏིང་མོ་སྒང་གོ་པའི་ཀའང་རྒོ་ཤ་མེད། ང་རང་རང་དབང་རང་མཚན་ཡིན། ཅང་སུའི་ཅང་རྒོ་ཤ་མེད་ང་། མ་ན་མི་ཤ་ཡོག་པོ་ཨ་ཟེར་པ་སང་ན། འོ་དེ་གང་དེ་ནི་མ་ན་གོ་མ་གོ་མ་ཁེ་ན་འོ་དེ་ཀ་འཁྲུགས་ཀྱག་ལེ། དུ་བ་སང་མེ་མེ་ཚེ་དཔལ་ཁེ་ན་འོ་ཟུ་བ་དབང་ཅིག་བཏང་སེ་ལན་ཅིག་དེ་འོ་ཞིག་ན་དབང་བཏང་སེ་ཁེ་རེ། ཀ་མི་ད་ནི་ན་མེ་གི་པལ་ཀིག་ཁུ་རེ་ཁེ་ནང་། ཡུང་ལེ་ཕོང་ཇོང་ཇོང་ལོ་དེ་འོ་ཤ་ལྷེབ་སེ་ནང་ཏོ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 ང་། ཟུ་བ་གར་རྫུན་བཏང་སེ་སྐོར་རེ་ཕོང་ཟེར་རེ་པད། པལ་ཀི་ཟུ་བ་གར་རྫུན་བཏང་སེ་སྐོར་རེ་ཕང་བཏང་སྐྱག་ཟེར་ཟུ་བ་རེ། ཀ་མི་ན་རི་ན་མ། ཀ་མི་ན་རི་ཨ་པི་སྐོར་རེ་ཕང་བཏང་སྤ་ས་ན་ཨེ་ནི་ཅང་གལ་ཀུ་ཅོ་བིང་ཀྱག་ལེ་ཀུ་ཅོ་ཀ་ལིག་བཏང་སྐྱག་ངེ་ན་འཕྲོག་སོང་སེ་ནང་། བཏང་སྤ་ཅི་སོང་ཅི་སོང་ཟེར་སྤ་དེ་ཟུ་བ་འདྲེད་ཕ་ལན་པལ་ཀི་ཆག་ཟེར་སྤ་སུ་ཡོད་པིན་དེ་ན་སུ་སུ་ཡོད་པིན་ཟེར་སྤ་ཚེ་དཔལ་ཡོད་པིན་ཟེར་སྤ། མེན་དུ་ཆགས་སེ་མེན་དུ་མིག་ནང་ཕངས་སེན་ཁོ་མ་མི་གཅིག་ཆ་དེ་འདི་ད་ཟེར་རྒྱུ་ཡོང་སྐྱག་ཟིལ་དར་ས་ནང་ད་གོ་པ་ནང་དེ་ཚང་མ་ཟེར་རྒྱུ་ཡོང་དགོས་པ་ཁོས་ཀ་མི་ན་རི་ན་མ་ཕངས་སྟངས་སེ་ངེ་ན་ལེ། ཨེ་ནི་འོ་ཙོགས་སི་ཀ་ན་ཨེ་ནི་ཁེ་ཚེ་དཔལ་རང་ཅི་བ་སེན་དུ་ སྡུག་བསྔལ་མེད་མཁན་ཅོ་ད་ཡུལ་ལ་མེད་དུག་གི་ད་དུག་གི་པ་ཞིག་ཨོ་ངེད་ཅག་རང་ཁེན་ན། ཚེ་འཕེལ་རང་དབང་ཅན་ཡིན། ཚེ་འཕེལ་རི་དྭགས་སོགས་ཡིན། རི་ཡ་སྐྱེ་མཁན་ཡིན། ཚེ་འཕེལ་རང་ཡིན། རྐང་པ་ལག་པ་རང་ཡང་གཟུགས་པོ་སྦ་དེ་ཁེན་ན་ཚེ་འཕེལ་ལ་ཟ་རྒྱུ་ཡོད། ཚེ་འཕེལ་ལ་འཐུང་རྒྱུ་ཡོད། ཚེ་འཕེལ་ལ་གོན་རྒྱུ་ཡོད། ཚེ་འཕེལ་ལ་སེར་ཀ་རང་དགོས་ས་མེད། ཀ་མི་ན་རང་དགོས་ས་མེད། སུའང་དགོས་ས་མེད། མེད་ན་མེད་ན་རྒྱལ་པོའང་དགོས་ས་མེད། ཟིལ་དང་རང་དགོས་ས་མེད། གོ་བའང་དགོས་ས་མེད། ང་ངེད་ཅག་རང་ཅང་མི་ཞུ། ངེད་ཅག་རང་ང་ཚོད་མ་བཅད། ང་འདི་ཀ་ཨུ་ཚུགས་མ་ཁྱོང་ཟེར་ཀྱང་ཡ། སོ་སོ་ན་འོ་འདི་ཀ་ན་ད་དོན་དག་པོ་འདི་ཀ་བིང་ཁྱག་དེ་ན་ལེ་མ་ན། མིང་པ་མེ་མེ་ཨེད་ཟེར་མ་ན་མི་ཅོ་ཟེར་འདུག་པ་སང་ན། ཨེ་ནི་ཁོ་ཕྲུག་དགོས་པ་ལེ། དེ་ནི་དེ་ཀ་ན་འགོ་ཟུག་སོང་ཀྱག་ཡ་ལེ། ད་དེ་ན་ཁེན་ན་མ་སྣ་ཚོགས་སོང་ཀྱག། ད་དེ་ཚང་མ་ཞུན་འདུག་ན་མ་ན་མང་པོ་སྐོར་ཆ་ཟེར་ནོག་ཡ་ན་ལེ། ཡོད་པ་ཡོ་ང་དེ་ཕི་ཡ་ཞུ་སེན་དེ་ཙ་རིང་སྔར་ལུགས་པོ་ག་ཟུག་ཤི་ཡོད་ཀྱག་ང་དེ་ལ་དྭགས་སི། བེ་གར་ལ་ཆར་གོ་ཤ། ཀ་མི་ན་ལི་པལ་ཀི་ཁུར་གོ་ཤ། ཀ་མི་ན་ལི་ཁི་པལ་ཀི་ཁུར་གོ་ཤ། དེ་ནས་ཁེན་ན་ཡོད་ཀ་ནི་ས་ཀྱད་པོ་ཁ་ན་བིང་ཀན་བིང་ཀ་ན་དག་ས་ཨ་ན་དི་ངོ་ལ་ར་ཤན་བཏང་སོག་པ་འདི་རུ་ང་ཏི་ང་ཏ་མན་རང་ས་ནོག་པ་ཉེ་རང་ལེ་འདི་རུ་འདུག་མི་འདུག་ཨ་མི་འདུག། དེ་ས་ན་ཁེན་ན་ཅོ་མི་ར་ཇེ་ཙམ་ཅིག་ང་ཏི་ལ་དྭགས་ལ་ཡོད་འགྲོ་སྐར་རྡོ་ཡོད་འགྲོ་ག་ཡོད་ཀ་ནི་དེ་མུ་ལ་ཛིམ་ཚང་མའི་ར་ཤན་པོ་ཁེན་ན་ང་ཏི་ལ་དྭགས་པ་བཏང་གོ་སེད་ཀྱག་ཉེ་རང་ལེ། དགུན་ལ་ཁེན་ན་དེ་ཚང་མའི་དྲོད་མོ་ཅོ་ཆ་བོ་ཁ་རེ་ཐུག་ཆ་ཤིང་ན་ཕར་ལ་ལ་དྭགས་པ་ཁོ་རང་ཡུལ་པ་ངོ་ལ་ཕོག་ཀྱག་སྐར་གོ་སེད་ཀྱག་ནས་ཁོ་རང་སྐར་གོ་སེད་ཀྱག་ལེ། གྲོ་ཁོ་རང་སྐར་གོ་སེད་ཀྱག་དེ་ན་གྲོ་ནང་ན་ལ་དྭགས་ན་བིང་ཀན་པོ་ཐག་སེ་དོང་ནས་ཟེར་ཀྱག། དོན་དག་པོ་སེར་ཀ་རི་ལ་མི་ཚང་མའི་ཟ་ཆ་འཐུང་ཆ་ན་བོ་ཁ་རེ་དོན་དག་གང་ཁེན་ན་ལ་དྭགས་པ་མི་མང་ལ་ཅོ་གོ་སེད་ཀྱག། འོ་ད་དོ་རང་ཟེར་ནོ་བབ་ཕོག་འདུག་དེ་ཙ་ན་ཇི་ནིས་ཕོག་འདུག་ཟེར། བ་ཀུ་ལ་རིན་པོ་ཆེ་བཀའ་དྲིན་ཆེ། ལ་དྭགས་ལ་བབ་ནང་ཇི་ནིས་བུད་བཅུག་མཁན་ཁེན་ན་བ་ཀུ་ལ་རིན་པོ་ཆེ་རྩ་བའི་བླ་མ་ཁེན་བཀའ་དྲིན་རྗེས་བཅར་མེད་ཟེར། ལ་དྭགས་པ་མི་ཚང་མ་འོ་དེ་ཟེར་ནོ། འོ་ཚང་མའི་ཀ་ན་བུད་བཅུག་ཟེར། འོ་དེ་དུས་ཙ་ན་ནོ་ད་ལེ། དེ་ཕི་ཡ་ཁེན་ན་མེ་མེ་ཚེ་འཕེལ་ལེ་ཁེན་ན་ཁྱེད་ཅག་ན་སུ་ཀ་མི་ན་ལ་འཇིག་ནང་འཇིག་སུ་ཀ་མི་ན་རི་ཡོ་ག་འདུག་ནང་འདུག་སུ་ཀ་མི་ན་རི་ཁེན་ན་ཅམ་ཅ་ཅོ་ནང་ཅོ། ང་ཀ་མི་ན་རི་ཀ་ན་རྒོ་ཤ་སང་མེད། ང་ཀ་མི་ན་ལ་རྒོ་ཤ་མེད། ཀ་མི་ན་ལ་ང་རྒོ་ཤ་མེད། ང་སེར་ཀ་རྒོ་ཤ་མེད། སེར་ཀ་ལ་ང་རྒོ་ཤ་མེད། ང་ཁེན་ན་རང་དབང་རང་བཙན་ཡིན། ང་ཁེན་ན་དེ་བེ་གར་ནང་དེ་ཚོ་མ་ན་མི་ཆ་ཟེར་པ་སང་པ་དེ་ནས་ཁོ་ཡུལ་ན་ཁོ་མ་ཆུན་ཀ་ཙོགས་གྱུར་སོང་ཀྱག་ཡ། སོང་པ་སང་དེ་ཀ་ན་ཁེན་ན་དེ་ནས་མ་ཐུན་ཀྱག་ཁོ། ཡ་ཨེ་ནས་དེ་ཀ་ན་ཅི་ཚང་མ་ཁེན་ན་དེ་ཀ་ན་འགོ་ཟུག་སོང་ཀྱག་ནས། སྐྱོད་པ་ད་ཅི་ཚང་མེད་ན་དེ་ནས་ཁོང་མ་ན་མི་མཐུན་ཆ་སྐྱོད་པ་ཚང་ན་ཨེ་ནས་ད་དེ་རྐུན་མ་མ་ན་ཆུན་ཆམ་འདུག་ད་དེ་ན་མ་ན་རུང་མ་མང་པོ་འདུག་མ་ན་མི་འདྲ་མི་འདྲ་སོང་ཀྱག་ད་མང་པོ་ཚང་མ་ཞུན་འདུག་ན་མ་ན་མང་པོ་སྐོར་ཆ་ནོག་དེ་རིང་ང་